ໝູ່ເຈົ້າຈຳງົວໂຕນ້ອຍໆໄດ້ບໍ່ ທີ່ຢູ່ວັດ ທີ່ເພິ່ນຈັບສອຍດາວໄດ້ແລ້ວ ເພິ່ນບໍ່ເອົາງົວໄປນຳ ເພິ່ນໃຫ້ຫຼວງພໍ່ລ້ຽງ. ບັດນີ້ຫຼວງພໍ່ກໍບໍ່ເຄີຍລ້ຽງງົວນົມຈັກເທື່ອ ລາວກໍເລີຍວ່າ ເອີ ໄປຂໍນົມເພິ່ນມາໃຫ້ມັນແດ່ໄປ ວ່າຊັ້ນ ຢູ່ຟາມນະ. ກໍເລີຍໂທຫາເຈົ້າຂອງຟາມເພິ່ນ ເພິ່ນກໍບອກວ່າໃຫ້ມາເອົາເລີຍ ມາເອົາເລີຍ ເພາະວ່າງົວມັນກໍເປັນງົວໂຕນ້ອຍໆໜຶ່ງ ບໍ່ທັນໄດ້ເຊົານົມ ມັນກໍຊິຍາກແດ່ລະ. ນີ້ກໍມາຂໍນົມເພິ່ນ ເຈົ້າຂອງຟາມເພິ່ນກໍວ່າ ເອົານົມສົດໄປນຳ ເອົານົມຜົງໄປນຳ ວ່າຊັ້ນ. ນົມຜົງນີ້ເພິ່ນຊິໃຫ້ໜຶ່ງແກ້ວຕໍ່ນ້ຳອຸ່ນໜຶ່ງກະຄຸ ວ່າຊັ້ນ. ໜຶ່ງແກ້ວກໍໄດ້ໜຶ່ງວັນ ແຕ່ເພິ່ນໃຫ້ມາຫ້າແກ້ວ ກໍຊິໄດ້ຫ້າມື້ຢູ່. ເພິ່ນວ່າຄັນມັນເບິດແລ້ວໄປຊື້ເອົາເອງເດີ ວ່າຊັ້ນ. ນີ້ເປັນນົມສົດເນາະ ເພິ່ນກໍຊິແບ່ງນົມສົດໃຫ້ອີກ ພໍໃຫ້ໄດ້ໄປກິນ ພໍໃຫ້ມັນບໍ່ຮ້ອງ. ຢູ່ວັດນີ້ມັນຮ້ອງເບ້ ເບ້ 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 ຮ້ອງຢູ່ເບິດມື້ເບິດຄ່ຳ ເພາະວ່າມັນຫິວເນາະ ມັນໂຕນ້ອຍຢູ່ເນາະ. ສ່ວນພວກໝູ່ນີ້ກໍຊິເປັນພໍ່ແມ່ມັນນັ້ນລະ ໂຕໃຫຍ່ໆນີ້ຄືເປັນພວກພໍ່ເປັນແມ່ມັນເດີ ຈັ່ງວ່າເປັນລູກໂຕໃດທີ່ເພິ່ນເອົາໄປຈັບສະຫຼາກກໍໄດ້. ເພິ່ນໄດ້ນຳງົວໄປຈັບສະຫຼາກທັງໝົດສີ່ໂຕນະຄະ. ໃນສີ່ໂຕນີ້ມັນກໍຊິມີຕົວໃຫຍ່ສອງຕົວ ຕົວເລັກສອງຕົວ. ຄຳວ່າໃຫຍ່ນີ້ກໍຄືກິນຫຍ້າກິນຫຍັງໄດ້ແລ້ວ ແຕ່ພວກໂຕນ້ອຍໆສອງໂຕນັ້ນເນາະ ມັນກໍຍັງກິນນົມຢູ່ ເພາະວ່າມັນນ້ອຍຢູ່ເນາະ. ຕອນແລກເພິ່ນກໍວ່າຊິເອົາໄປຈັບສະຫຼາກແຄ່ສອງໂຕນັ້ນລະ ບັດພໍຄົນຮຽກຮ້ອງວ່າເອົາເພີ່ມອີກ ເອົາເພີ່ມອີກ ເພິ່ນກໍເລີຍຂໍມາອີກສອງໂຕ. ເຈົ້າຂອງຟາມເພິ່ນກໍໃຈດີ ເພິ່ນກໍເອົາໃຫ້. ຕອນທີ່ເດີນທາງມາເຖິງຟາມແລ້ວ ເຫັນເຈົ້າຂອງເພິ່ນເຮັດງານເອງ ກໍເລີຍສົງໄສ ກໍເລີຍຖາມວ່າລູກນ້ອງເພິ່ນໄປໃສ? ເພິ່ນບອກວ່າລູກນ້ອງນີ້ຕີກັນວ່າຊັ້ນ. ເປັນຜົວກັບເມຍກັນນີ້ລະ ບາດໝາງໃຈກັນເລື່ອງໃດບຸ ແລ້ວກໍຕີກັນວ່າຊັ້ນ. ເພິ່ນກໍເລີຍວ່າ ໃນເມື່ອບໍ່ຢູ່ແລ້ວທັງສອງຄົນ ກໍໃຫ້ໄປທັງສອງຄົນຊະ ຢູ່ຜູ້ດຽວຈັ່ງຊີ້ກໍບໍ່ເປັນຕາຢູ່ ເພາະວ່າງານແບບນີ້ມັນຕ້ອງເປັນຄູ່ຜົວຄູ່ເມຍເນາະ ເພາະວ່າມັນມີຫ້ອງພັກຈຳກັດຫັ້ນນະ ຫ້ອງພັກກໍບໍ່ໄດ້ຫຼາຍ ກໍຊິໄດ້ຄູ່ໜຶ່ງ. ຖ້າຜູ້ໃດຢູ່ປະເທດລາວນີ້ສົນໃຈເດີ ມາເຮັດງານນຳເພິ່ນ ເພິ່ນກຳລັງຫາລູກຈ້າງຢູ່. ກິນຢູ່ຟຣີເນາະ ມີທີ່ພັກຟຣີໃນຕົວ. ຖ້າຜູ້ໃດຢາກມີງານທຳຢູ່ບ້ານຊື່ໆ ກໍມາສະໝັກເປັນລູກນ້ອງເພິ່ນເດີ. ເບິ່ງວິທີການເອົານົມໃຫ້ເນາະ ນົມງົວແບ່ງເປັນກະຄຸໃຜກະຄຸມັນເດີ ເອົາໄປໄວ້ໃນຄອກ ມັນກໍຊິກິນ ກິນຢ່າງແຊບ. ນົມນີ້ເພິ່ນລີດອອກມາໃໝ່ໆ ຫອມໆ ໄປຢືນເບິ່ງ ແລ້ວຖາມເພິ່ນວ່າກິນໄດ້ບໍ່ ວ່າຊັ້ນ ຊິມຈັກໜ່ອຍໄດ້ບໍ່? ເພິ່ນບອກວ່າ ບໍ່ ບໍ່ ບໍ່ໄດ້ ມັນຊິເປັນເຊື້ອໂລກ ເຮົາຕ້ອງເອົາໄປຕົ້ມໃຫ້ມັນສຸກກ່ອນ ແລ້ວຄ່ອຍກິນໄດ້ ວ່າຊັ້ນ. ກໍວ່າຢາກເນາະ ເຫັນງົວກິນ ເອີຍ ເປັນຕາແຊບແທ້ ກໍເລີຍຄິດຢາກນຳງົວ. ນີ້ເປັນງົວນ້ອຍທີ່ເພິ່ນເອົາໄປຈັບສະຫຼາກທີ່ມັນເຫຼືອເນາະ ງົວເພິ່ນມັນກໍຊິມີປະມານ 10 ໂຕນີ້ລະ. ນີ້ເພິ່ນເອົາໄປຈັບສະຫຼາກສີ່ໂຕ ສີ່ໂຕ ແລ້ວກໍຊິເຫຼືອຫົກໂຕແມ່ນບໍ່? ອອກໃໝ່ອີກມື້ເຊົ້ານີ້ໂຕໜຶ່ງ. ຜົວເພິ່ນກໍເປັນໝໍງົວເນາະ ສາມາດປະສົມພັນງົວເອງໄດ້ເນາະ ບໍ່ຕ້ອງໄປຈ້າງຜູ້ໃດເນາະ ເພິ່ນເຮັດເອງ. ມັນອອກມາເດືອນລະໂຕ ເດືອນລະໂຕ ສະສົມໄວ້ມັນກໍຫຼາຍໆ ແຕ່ວ່າການກິນກໍຫຼາຍຄືກັນ. ເພິ່ນບອກວ່າເພິ່ນສັບເປືອກມັນສຳປະຫຼັງອີ່ຫຍັງບຸ ເອົາມາແຕ່ໃສບຸ ປະສົມໃຫ້ມັນກິນ ມີເມັດອາຫານ ມີນົມສົດ ມີຜົງ ມີຫຍັງຊີ້ນະຄະ ເປັນນົມຜົງ ຫຼາຍອັນຫຼາຍຢ່າງຢູ່ ຊົ່ວຊິໃຫຍ່ເນາະ. ເບິ່ງດູລະ ລ້ຽງນ້ອຍໆ ນ້ອຍໆ ຊົ່ວຊິ